ໂຕນີ້ເປັນບົວດິນລຸງສິລາທີ່ເພິ່ນບານເອງ ເຕັມແປງຢູ່ ອັນບານແຕ່ມື້ວານກໍມີ. ໂຕໃດທີ່ບານແຕ່ມື້ວານເພິ່ນກໍຈະເຊົາແດ່ ເພາະວ່າແດດມັນແຮງ. ດອກຕູມຢູ່ ເຮົາໄປບັງຄັບໃຫ້ເພິ່ນບານນີ້ ເພິ່ນກໍຈະເປັນສີຊົມພູເຂັ້ມໆ ແຕ່ຖ້າປ່ອຍໃຫ້ເພິ່ນບານເອງ ສີເພິ່ນກໍຈະເປັນຊົມພູຈືດໆລົງມາແດ່ຈັກໜ່ອຍ. ຖາມແມ່ຄ້າວ່າຕົກລົງບົວດິນເປັນສີຊົມພູ ສີແດງ ຫຼື ສີຫຍັງກັນແນ່ນີ້? ແມ່ຄ້າກໍຈັກຊິຕອບວ່າຈັ່ງໃດ. ເອົາເປັນເວລາດີກວ່າເນາະ. ຕອນເຊົ້າບັງຄັບບານກໍຊິເປັນສີຊົມພູເຂັ້ມ, ຖ້າປ່ອຍໃຫ້ບານເອງ ຫຼືວ່າປ່ອຍສັກໄລຍະເວລາໜຶ່ງ ກໍຈະກາຍເປັນສີຊົມພູອ່ອນໆ. ບໍ່ມີສີແດງນະ, ບົວດິນລຸງສິລາບໍ່ມີສີແດງ. ຫຼືຖ້າຈັ່ງໃດຢາກຮູ້ເອງວ່າມັນເປັນສີຫຍັງ ກໍຊື້ໄປປູກລອງເບິ່ງຄ່ະ ຈັ່ງຊິໄດ້ເຫັນວ່າລັກສະນະຄຸນນະສົມບັດຂອງບົວດິນເປັນແບບນີ້. ມັນບໍ່ມີຫຍັງຕາຍໂຕນະຄະ. ປູກບົວດິນນີ້ເຮັດໃຈໃຫ້ສະບາຍໆ ບໍ່ຕ້ອງເລັ່ງລີບນະຄະ ເພາະວ່າບົວດິນນີ້ມັນບັງຄັບການອອກດອກບໍ່ໄດ້. ຕ້ອງອາໄສໄລຍະເວລາ, ຄວາມສົມບູນຂອງຫົວເທົ່ານັ້ນ.